ܒܝܗ ܩܡ ܙܡܚ ܒܘܬ ܗܩܘܝܬ̈ܐ ܕܐܘܡܬܢ ܐܫܘܪܝܬܐ. ܪܒܐ ܒܫܡܢ ܥܠܢ̈ܐ ܕܝܢܐ ܐܢܫ̈ܐ ܝܠܝܦ̈ܐ، ܝܠܝܦ̈ܐ ܝܘܠܦܢܐ ܥܠܝܐ ܘܕܪܓܐ ܥܠܝܐ، ܕܠܐ ܝܢܐ ܡܨܝܐ ܟܬܒܝ ܘܐܬܝ ܠܩܕܡܐ ܘܝܗܒܝ ܛܥܘܢܬܐ ܩܐ ܥܕܬܝܗܝ ܘܐܘܡܬܝܗܝ. ܐܘܢ ܝܠܗ ܒܘܪܟܐ، ܐܘܢ ܝܠܗ ܒܘܪܟܐ ܐܝܟ ܡܘܫܐ ܢܒܝܐ ܕܗܘܐ ܠܗ ܣܢܕܢܐ ܠܛܝܦܗ ܝܗܘܕܝ̈ܐ ܩܡ ܦܠܛ ܠܗ ܒܐܪܥܐ ܕܡܨܪܝܢ. ܡܢ ܐܪܥܐ ܕܡܨܪܝܢ ܩܡ ܦܠܛ ܠܗ ܣܒܒ ܝܗܘܐ ܐܘܡܬܢܝܐ ܘܥܕܬܢܝܐ ܒܚܘܒܐ ܕܐܠܗܐ ܟܐ ܦܠܚ ܗܘܐ ܘܒܚܘܒܐ ܕܐܘܡܬܗ ܝܗܘܕܝ̈ܐ. ܐܕܝܘܡ ܒܛܠܒܐ ܝܘܚ ܗܕܟܐ ܪܒܐ ܐܝܟ ܡܘܫܐ ܢܒܝܐ ܒܥܝܢ ܩܝܡܝ ܘܟܠܝ ܘܫܩܠܝ ܗܩܘܝܬ̈ܐ ܕܐܘܡܬܢ ܐܫܘܪܝܬܐ ܘܛܠܒܝ ܠܗܘܢ ܟܠܢ ܡܢܗ ܐܝܟ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܐ ܐܫܘܪܝܬܐ ܣܢܕܢ̈ܐ ܗܘܚ ܡܢ ܟܠ ܥܕܬܐ ܕܝܠܗ، ܥܕܬܐ ܟܠܕܝܬܐ، ܣܘܪܝܢܝܬܐ، ܐܫܘܪܝܬܐ. ܐܠܗܐ ܒܪܟ ܠܘܟܘܢ، ܢܛܪ ܠܘܟܘܢ، ܐܝܟܐ ܕܝܬܘܢ ܓܘ ܕܘܢܝܐ، ܡܪܝܐ ܐܠܗܐ ܒܪܟ ܙܪܥܢ ܗܠ ܥܠܡ. ܗܘܝܬܘܢ ܒܣܝܡ̈ܐ ܪܒܐ. ܘܐܗܐ ܐܬܪܐ ܝܠܗ ܬܫܥܝܬܗ ܒܘܫ ܟܪܝܬܐ ܡܢ ܟܠܗ ܐܬܪ̈ܘܬܐ ܕܕܘܢܝܐ. ܐܝܢܐ ܐܝܬ ܠܗܘܢ ܓܘܢܩ̈ܐ ܘܚܡܬ̈ܐ ܒܥܝܢ̈ܐ ܕܐܗܐ ܐܬܪܐ ܕܒܚ ܠܗܘܢ ܚܝ̈ܐ، ܦܝܫܐ ܝܠܗ ܐܗܐ ܐܬܪܐ ܗܘ ܐܬܪܐ ܒܘܫ ܪܘܝܚܐ، ܒܘܫ ܒܣܝܡܐ، ܒܘܫ ܚܐܪܘܬܐ ܩܐ ܟܠ ܚܕ ܐܬܐ ܕܠܐ ܦܘܪܫܘܢܝܐ ܝܠܗ ܐܗܐ ܐܬܪܐ. ܣܒܒ ܐܢܝ ܣܗܕ̈ܐ ܕܝܗܒܐ ܠܗܘܢ ܚܝ̈ܐ ܩܐ ܕܐܗܐ ܐܬܪܐ ܕܐܕܝܘܡ، ܩܕ ܩܘܕܡܐ ܐܝܩܪܐ ܩܬܝܗܝ، ܘܡܘܬܒܐ ܝܢܐ ܚܕ ܝܘܡܐ ܪܘܫܡܝܐ ܩܕ ܗܘܝܐ ܡܢܝܚܬܐ ܘܥܒܕܝܬܐ ܓܘ ܒܝܬ ܩܒܘܪܐ ܕܘܟܢ̈ܐ ܓܘ ܘܫܢܓܛܢ، ܕܘܟܢ̈ܐ ܐܚܪ̈ܢܐ. ܐܚܢܢ ܐܬܘܪܐ ܐܝܬܠܢ ܓܘ Elmwood Cemetery، ܩܘܕܡܐ ܣܥܬ 11، ܐܝܬܠܢ ܚܕ ܕܘܟܬܐ ܦܪܝܫܬܐ ܩܬܢ ܐܚܢܢ ܐܬܘܪ̈ܝܐ ܕܝܢܐ ܒܫܢ̈ܐ ܫܢ̈ܐ ܕܝܗܒܐ ܕܒܚܐ ܩܐ ܕܐܗܐ ܐܬܪܐ. ܒܘܬ ܕܐܗܐ ܐܝܩܪܐ ܩܐ ܕܐܗܐ ܐܬܪܐ، ܗܡܘܢܐ ܝܘܢ ܫܠܝܘܬܐ ܒܬ ܫܪܚ ܠܗ ܒܕܐܗܐ national anthem ܐܬܪܐ ܕܐܡܪܝܟܐ. Say, can you see by the dawn's early light what so proudly we hailed at the twilight's last gleaming, whose broad stripes and bright stars through perilous fight for the ramparts we watched were so gallantly streaming, and the red-fields red glare, the dawn's first singing hour, gave proof through the night that our flag was still there. Oh, say does that star-spangled banner yet wave o'er the land of the free and the ܗܘ ܝܠܗ ܫܠܡܐ ܥܡܝܐ ܕܐܘܡܬܢ ܐܬܘܪܝܬܐ. ܒܣܝܡܐ ܪܒܐ. ܡܚܝܠܘܢ ܩܐ ܐܣܟܘܠܝ̈ܐ ܨܘܒܝ̈ܐ، ܓܘܢܩ̈ܐ ܘܚܡܬ̈ܐ، ܒܝܠܦܐ ܡܙܝܘܕܐ ܝܘܠܦܢܐ ܩܕ ܐܙܠܝ ܠܩܕܡܐ ܘܒܢܝ ܠܗ ܐܬܪܐ ܕܥܝܪܩ. ܐܝܢܐ ܐܢܝ ܪܗܝܒܝ̈ܐ ܠܐ ܟܠܝ ܠܗܘܢ، ܡܘܡܛܝ ܠܗܘܢ ܗܘ ܙܝܢܐ ܪܒܐ ܡܪܝܪܐ. 180 ܡܢܝܢܐ ܒܐܣܩܐ ܒܨܠܝܐ ܝܠܗ ܐܝܢܐ ܕܪ̈ܒܢܐ. ܚܙܝܬܘܢ ܫܟܠܐ ܕܚ ܡܘܬܒܐ ܚܕܟܡܐ ܫܟܠܐ ܠܐܟܐ. ܗܠ ܪܒܐ ܒܣܝܡܐ ܝܢܐ ܓܘܢܩ̈ܐ ܕܝܢܐ ܗܘܝܪܢ ܣܢܝܕܢ ܩܕ ܐܗܐ ܡܢܕܝ ܐܬܐ ܠܐܝܬܘܬܐ. ܬܪܝ ܡܢܝܗܝ ܡܘܢܝܚܐ ܝܢܐ ܚܕ ܥܕܢܐ، ܠܝܬ ܗܘܐ ܠܗ ܐܣܘܪܐ ܒܘܬ ܐܣܟܘܠܝܘܬܐ، ܠܐ ܒܘܬ ܨܘܒܐ، ܐܬܐ ܠܗ ܐܚܟܝ ܦܪܩ ܠܗ. ܐܚܟܝ ܦܪܩ ܠܗܘܢ ܐܢܝ ܓܘܢܩ̈ܐ. ܘܩܕܡܝܐ ܐܘܢ ܣܗܕ ܠܗ. ܒܪܚܫܐ ܗܘܐ ܠܡܘܨܠ، ܬܦܩ ܗܘܐ ܠܫܘܠܐ، ܐܝܬ ܗܘܐ ܠܗ business ܓܢܗ. ܐܝܢܐ ܐܗܐ ܐܘܪܚܐ ܗܘܐ ܠܗ. ܘܪܒܐ ܡܢܝܗܝ ܡܢ ܕܐܢܝ ܐܣܟܘܠܝ̈ܐ ܡܘܚܒ̈ܐ ܓܘܢܩ̈ܢ ܘܚܡܬ̈ܢ. ܐܝܢܐ ܪܒܐ ܡܪܝܥܐ ܣܒܒ ܡܚܝܬܐ ܗܡܫܐ ܗܘܝܬܐ ܝܠܗ ܓܘ ܪܫܝܗܝ، ܓܘ ܒܨ ܕܝܗ ܝܢܐ، ܐܝܓܗ ܕܝܠܗ ܦܩܝܬܐ ܐܛܢܒܠ، ܫܘܫܐ ܕܒܨ ܡܚܝܬܐ ܝܠܗ ܠܪܫܝܗܝ، ܚܙܝܬܘܢ ܪܒܐ ܡܢܝܗܝ ܗܪ ܪܫܝܗܝ ܐܣܝܪܐ ܝܠܗ. ܡܘܡܟܢܘܬܐ ܒܗܘܝ ܠܐ ܗܘܐ، ܗܝ ܬܚܡܢܬܗ ܝܢ ܗܝ ܗܘܢܢܘܬܗ ܝܢ ܗܝ ܥܩܠܕܪܘܬܗ ܒܗܘܝܐ ܒܥܠܬܐ ܕܕܪܒܢܬܐ ܕܝܗ. ܒܘܬ ܕܐܝ ܐܚܢܢ ܐܝܟ ܟܠܗ ܐܡܘܬ̈ܐ ܕܟܠܗ ܕܘܢܝܐ ܡܩܪܘܒܐ ܝܢܐ، ܐܦܢ ܪܒܐ ܡܢܘܟܘܢ ܒܐܡܪܐ ܝܢܐ ܘܗܪ ܐܡܝܪܐ ܝܢܐ ܩܬܢ ܓܘ ܕܐܢܝ ܫܡܫ̈ܐ، ܕܐܙܠܝܬܘܢ ܬܡܐ ܒܗܡܙܡܝܬܘܢ ܡܘܕܝ ܟܪܐ ܝܠܗ، ܪܒܐ ܕܘܙ ܝܠܗ. ܣܙܓܘܪܐ ܝܘܚ. ܣܒܒ ܠܝܬ ܠܢ ܐܚܢܢ ܡܢܕܝ ܩܕ ܐܙܠܚ ܫܩܠܚ ܬܘܠܐ. ܗܘ ܡܢܕܝ ܕܐܝܬ ܠܢ ܗܕܝܐ ܓܘ ܐܝܕܢ ܡܩܪܘܒܐ ܒܥܘܬܢ، ܟܪܟܪܝܬܢ، ܡܩܘܚܬܢ، ܡܡܛܚ ܠܗ ܩܐ ܕܐܢܝ ܡܫܬܐܠܢ̈ܐ. ܗܘܝܐ ܓܘ ܐܬܪܐ ܕܐܡܪܝܟܐ ܕܝ ܒܚܙܝܬܘܢ ܐܝܬ ܠܢ ܐܢܐ petition ܦܝܫܐ ܝܢܐ ܫܘܕܪܐ ܒܐܘܪܚܐ ܕinternet ܩܐ ܕܘܟܢ̈ܐ، ܩܐ United Nations، ܩܐ ܐܡܪܝܟܐ، ܩܐ ܥܝܪܩ، ܩܐ ܝܘܪܘܦ، ܦܝܫܐ ܝܢܐ ܡܛܝܐ ܠܐܝܕܗ. ܐܚܢܢ ܗܕܝܐ ܡܨܥܝܬܐ ܕܐܢܐ ܦܪܣ ܩܠܐ، ܦܪܣ ܚܙܘܐ ܦܚܠܬܐ، ܒܬ ܡܡܛܚ ܠܗ ܐܓܪܬܢ، ܗܡܙܡܬܢ، ܡܩܘܚܬܢ، ܩܕ ܠܐ ܝܘܚ ܪܙܝ ܗܘ ܡܢܕܝ ܕܝܠܗ ܒܐܬܝܐ ܒܪܫ ܒܢܝ̈ ܡܠܬܢ ܬܡܐ. ܒܘܬ ܕܐܗܐ ܕܝ ܒܩܪܢ ܒܠܫܢܐ ܐܬܘܪܝܐ ܗܘ ܡܢܕܝ ܕܝܠܗ ܦܝܫܐ ܫܘܕܪܐ ܒܐܘܪܚܐ ܕinternet ܩܐ ܟܠܗ ܐܬܪ̈ܘܬܐ، ܐܢ ܝܠܗ ܒܐܡܪܐ ܝܘܚ ܛܠܒܬܐ ܝܢ petition. ܡܬܘܒܐ ܝܘܚ ܩܡ ܥܝܢܐ ܕܐܠܦ̈ܐ ܕܐܬܘܪ̈ܝܐ ܡܣܟܢ̈ܐ، ܩܕ ܗܙܪ ܒܘܙܒܩܐ ܝܢܐ ܓܘ ܟܠܗ ܕܘܢܝܐ. ܗܘ ܓܕܫܐ ܐܚܪܝܐ ܕܩܘܡ ܠܗ ܒܓܪܒܝܐ ܕܥܝܪܩ ܝܗܘܐ ܚܕܐ ܡܦܩܥܬܐ ܕܒܘܡܒܐ ܒܐܘܪܚܐ ܕܡܘܝܠܗ ܚܝ̈ܐ ܕܚܡܫܐ ܐܣܟܘܠܝ̈ܐ، ܐܝܢܐ ܐܪܒܥܐ ܐܣܟܘܠܝ̈ܐ، ܚܕ ܝܗܘܐ ܠܐ ܝܗܘܐ ܐܣܟܘܠܝܐ، ܝܗܘܐ ܐܬܘܪܝܐ، ܡܫܝܚܝܐ ܚܝܢܐ ܕܡܕܝܢܬܐ ܕܡܘܨܠ، ܘܕܘܪܒܢܐ ܒܐܡܝ̈ܐ. ܐܗܐ ܓܕܫܐ ܝܠܗ ܚܕ ܛܘܦܣܐ ܪܒܐ ܡܦܫܡܢܐ ܒܠܒܘ̈ܬܐ ܕܟܠܢ. ܣܒܒ ܐܬܘܪ̈ܝܐ ܗܠ ܐܕܝܘܡ ܒܚܝܐ ܝܢܐ ܒܙܕܘܥܬܐ ܓܘܪܬܐ، ܘܠܝܬ ܠܗܘܢ ܗܝܪܬܐ ܡܢ ܐܘܦ ܚܕ. ܓܘ ܕܐܢܝ 100 ܫܢ̈ܐ ܒܐܠܦ̈ܐ ܕܐܬܘܪ̈ܝܐ ܦܝܫܐ ܝܢܐ ܕܒܝܩܐ ܘܩܛܝܠܐ. ܐܗܐ ܛܪܘܢܘܬܐ، ܝܥܢܝ ܐܗܐ ܙܠܘܡܝܐ ܓܪܓ ܟܠܐ. ܐܚܢܢ ܒܪܢܫܐ ܝܘܚ ܘܐܦ ܙܐ ܐܪܥܐ ܕܝܢ ܘܥܡܢ ܘܗܩܘܝܬܢ ܦܝܫܐ ܝܢܐ ܫܩܝܠܐ ܡܢܢ، ܝܗܒܐ ܩܐ ܐܚܪ̈ܢܐ ܩܕ ܐܚܢܢ ܒܢܘܢ̈ܐ ܘܒܢܬ̈ܐ ܐܨܠܝ̈ܐ ܕܐܬܪܢ ܡܘܚܒܐ ܥܝܪܩ ܡܒܝܘܢܐ ܝܠܗ ܩܕ ܐܦ ܙܐ ܗܩܘܝܬܢ ܕܝܢܝ̈ܐ ܘܬܘܕܝܬܢܝ̈ܐ ܦܝܫܐ ܝܢܐ ܟܠܝܓܐ ܡܢܢ. ܡܢ ܒܬܪ ܫܢܬܐ 2003، ܐܝܡܢ ܕܐܘܚܕܢ̈ܐ ܡܚܝܕ̈ܐ ܘܐܬܪ̈ܘܬܐ ܐܚܪ̈ܢܐ ܙܘܒܛ ܠܗܘܢ ܥܝܪܩ، ܡܒܝܘܢܐ ܝܠܗ ܩܕ ܐܗܘܠ ܝܢ ܐܝܟܢܝܘܬܐ ܐܣܬܪܬܝܓܝܬܐ ܕܐܬܘܪ̈ܝܐ ܗܠ ܗܘܝܬܐ ܝܠܗ ܒܒܨܪܐ ܩܕ ܐܘܦ ܚܫܒܬܐ ܠܛܒܬܐ ܠܐ ܝܢܐ ܒܚܫܒܐ. ܟܠܦܬܐ ܡܣܟܢܬܐ ܕܐܬܘܪ̈ܝܐ ܒܐܠܦ̈ܐ ܐܠܦ̈ܐ ܕܥܪܝܩܐ ܝܢܐ ܡܢ ܥܝܪܩ ܠܐܬܪ̈ܘܬܐ ܕܝܘܪܕܢܢ ܘܣܘܪܝܐ. ܐܢܝ ܟܠܦܬܐ ܒܚܝܐ ܝܢܐ ܚܕ ܐܗܘܠ ܠܐ ܪܒܐ ܒܣܝܡܬܐ، ܣܢܝܩܘܬܐ ܕܚܝܘܬܐ ܘܦܘܠܚܢܐ ܘܡܩܪܝܬܐ ܕܝܠܕ̈ܐ ܓܘ ܡܕܪ̈ܫܝܬܐ ܘܐܗܘܠܬ̈ܐ ܐܚܪ̈ܢܐ ܒܠܐ ܒܣܝܡ̈ܐ. ܐܢ ܓܫܩܚ ܠܗ ܐܗܐ ܐܗܘܠ ܠܒܪܝ ܐܡܝܪܢ، ܥܒܪܘܢ ܐܘܚܕܢ̈ܐ ܡܚܝܕ̈ܐ ܓܘ ܥܝܪܩ، ܐܚܢܢ ܐܝܟ ܚܕܐ ܐܘܡܬܐ ܒܚܝܐ ܝܘܚ، ܗܘܝ ܗܘܐ ܫܠܡܐ. ܠܝܬ ܗܘܐ ܠܢ ܚܒܛܐ ܒܫܘܠܢ̈ܐ ܦܘܠܝܛܝܩܝ̈ܐ ܕܐܬܪܐ. ܗܘܝܐ ܝܘܚ ܣܢܕܢ̈ܐ ܘܡܗܘܡܢ̈ܐ ܩܐ ܐܬܪܐ. ܡܘܕ ܐܬܪܐ، ܡܘܕ ܕܒܪܢܘܬܐ ܕܗܘܝܬܐ ܝܠܗ. ܒܚܘܬܡܐ ܒܛܠܒܐ ܝܘܚ ܡܢ ܐܡܘܬ̈ܐ ܡܚܝܕ̈ܐ ܘܐܡܪܝܟܐ ܘܡܠܟܘܬܐ ܡܚܝܕܬܐ ܒܘܬ ܐܗܘܠܬܢ. ܐܢܢܩܝܬܐ ܝܠܗ ܓܡܥܚ، ܠܐ ܒܘܬ ܦܝܫܚ ܒܘܙܒܩܐ، ܩܕ ܐܡܪܚ ܒܥܝܐ ܝܘܚ ܚܘܟܡܐ ܕܓܢܢ، ܐܬܪܐ ܕܓܢܢ.